ኦሪት ዘዳግም ምዕራፍ 9። ስማዕ እስራኤል ናሁ ተዐድዎ አንተ ዮም ለዮርዳኖስ ከመ ትሑር ትትዋረሶሙ ለአሕዛብ ዐበይት እለ ይጸንዑከ ወአህጉረ ዐበይተ ዘአረፍተ ቅጽሮን ይበጽሕ እስከ ሰማይ ሕዝብ ዐቢይ ወብዙኅ ወነዋኃት ደቂቀ ዔናቅ እለ ትብሎሙ አንተ። ወተአምር ዮም ከመ እግዚአብሔር አምላክከ የሐውር ቅድመ ገጽከ እሳት ዘይዌድእ ውእቱ ወውእቱ ይሤርዎሙ ወያነትዖሙ እምቅድመ ገጽከ ወያጠፍኦሙ ወይደመስሶሙ ፍጡነ በከመ ይቤለከ። ወኢትበል በልብከ ሶበ አጥፍኦሙ እግዚአብሔር ለውእቶሙ አሕዛብ እምቅድመ ገጽከ በበይነ ጽድቅየ አብአኒ እግዚአብሔር እትዋረሳ ለዛቲ ምድር ቡርክት። አኮ በበይነ ጽድቅከ ወአኮ በበይነ ንጽሐ ልብከ ዘትበውእ አንተ ትትዋረሳ ለምድሮሙ አላ በበይነ ኃጢአቶሙ ለውእቶሙ አሕዛብ ያጠፍኦሙ እግዚአብሔር እምቅድመ ገጽከ። ወከመ ያቅም ኪዳኖ ዘመሐለ ለአበዊከ ለአብርሃም ወለይስሐቅ ወለያዕቆብ። ወተአምር ዮም ከመ አኮ በበይነ ጽድቅከ ዘይሁበከሃ እግዚአብሔር አምላክከ ትትዋረሳ ለይእቲ ምድር ቡርክት። አኮኑ ሕዝብ ዘያገዝፍ ክሳዶ አንተ። ወተዘከር ወኢትርሳዕ ሚመጠነ አምዓዕካሁ ለእግዚአብሔር አምላክከ በገዳም እምአመ አውፅአከ እምድረ ግብፅ እስከ በጻሕክሙ ውስተ ዝንቱ መካን እንዘ ትክሕድዎ ለእግዚአብሔር አምላክክሙ። ወበኮሬብሂ አምዓዕክምዎ ለእግዚአብሔር ወተምዐ እግዚአብሔር ላዕሌክሙ ከመ ያጥፍእክሙ። አመ ዐረጉ አነ ውስተ ደብር ከመ እንሣእ ክልኤ ጽላተ ዘእብን ጽላተ ዘኪዳን ዘተካየደ እግዚአብሔር ምስሌክሙ ወነበርክሙ ውስተ ደብር 40 መዓልተ ወ40 ሌሊተ። እክለ ኢበላዕኩ ወማየ ኢሰተይኩ ወወሀበኒ እግዚአብሔር ክልኤ ጽላተ ዘእብን ዘተጽሕፋ በአጻብዕቱ ለእግዚአብሔር ወጽሑፍ ውስቴቶን ኵሉ ቃል ዘነገረኒ እግዚአብሔር በውስተ ደብር አመ ተጋባእክሙ በ40 መዓልት ወበ40 ሌሊት። ወሀበኒ እግዚአብሔር ክልኤ ጽላተ ዘእብን ወጽላተ ዘኪዳን። ወይቤለኒ እግዚአብሔር ተንሥእ ወሑር ፍጡነ እምዝየ እስመ አበሱ ሕዝብከ ዘአውፃእከ እምድረ ግብፅ ወፍጡነ ክሕዱ እምፍኖት ዘአዘዝኮሙ ወገብሩ ሎሙ ስብኮ። ወይቤለኒ እግዚአብሔር እቤለከ ምዕረ ወካዕበ እንዘ እብል ርኢክዎ ለዝንቱ ሕዝብ ከመ ሕዝብ ግዙፈ ክሳድ ውእቱ። ኅድገኒ አጥፍኦ ወእደምስስ ስሞ እምታሕተ ሰማይ ወእገብረከ ውስተ ሕዝብ ዐቢይ ወጽኑዕ ወዘይበዝኅ እምዝንቱ ፈድፋደ። ወተመየጥኩ ወወረድኩ እምደብር ወደብሩሂ ይነድድ በእሳት ወእልክቱሂ ክልኤ ጽላት ውስተ ክልኤሆን እደውየ። ወሶበ ርኢኩ ከመ አበስክሙ ቅድመ እግዚአብሔር አምላክክሙ ወገበርክሙ ለክሙ ስብኮ ወኀደግሙ ፍኖተ ዘአዘዘክሙ እግዚአብሔር ነሣእክዎን ለእልክቱ ክልኤ ጽላት ወገደፍክዎን እምውስተ ክልኤሆን እደውየ ወቀጥቀጥክዎን በቅድሜሆሙ። ወሰአልኩ ዳግመ ቅድመ እግዚአብሔር በከመ ቀዲሙ 40 መዓልተ ወ40 ሌሊተ እክለ ኢበላዕኩ ወማየ ኢሰተይኩ። በእንተ ኵሉ ኃጣውኢክሙ ዘአበስክሙ ወገበርክሙ እኩየ ቅድመ እግዚአብሔር አምላክክሙ ከመ ታምዕዕዎ። ወፈራህኩ በእንተ መዓቱ ዘተምዐ እግዚአብሔር ላዕሌክሙ ከመ ያጥፍአክሙ። ወሰምዐኒ እግዚአብሔር በውእቱ መዋዕል። ወላዕለ አሮንሂ ተምዐ እግዚአብሔር ጥቀ ከመ ይሥርዖ። ወጸለይኩ በእንተ አሮንሂ በውእቱ መዋዕል ወበእንተ ጌጋይክሙሂ ዘገበርክሙ ላህመ ወነሣእክዎ ወቀጥቀጥክዎ ወሐረጽክዎ ጥቀ እስከ አድቀቅዎ በሕቁ ወኮነ ከመ ጸበል። ወወደይክዎ ለውእቱ ሐሪጽ ውስተ ነቅዕ ዘይወርድ እምደብር ወበኀበ ውዕየትኒ ወአመ መንሱትኒ ወበኀበ መቃብረ ፍትወትኒ አምዓዕክምዎ ለእግዚአብሔር አምላክክሙ። ወአመሂ ፈነወክሙ እግዚአብሔር እምቃዴስ በርኔ ወይቤለክሙ ዕርጉ ወተዋረስዋ ለይእቲ ምድር ዘእሁበክሙ። ክሕድክሙ ቃለ እግዚአብሔር አምላክክሙ ወኢአመንክምዎ ወኢሰማዕክሙ ቃሎ። ወኮንክሙ ከሓድያነ እግዚአብሔር እምይእቲ ዕለት እንተ ተአምረ ለክሙ። ወሰአልኩ ለክሙ ቅድመ እግዚአብሔር 40 መዓልተ ወ40 ሌሊተ በከመ ሰአልኩ ቀዲሙ እስመ ይቤ እግዚአብሔር ከመ ያጥፍአክሙ። ወጸለይኩ ኀበ እግዚአብሔር ወእቤ እግዚኦሙ ወንጉሦሙ ወአማልክት ኢትሥርዎሙ ለሕዝብከ ወለመክፈልትከ ዘቤዘውከ በኃይልከ ዐቢይ ዘአውፃእከ እምግብፅ በዐቢይ ኃይልከ ወበእዴከ ጽንዕት ወበመዝራዕትከ ልዑል። ተዘከር አብርሃምሃ ወይስሐቅሃ ወያዕቆብሃ አግብርቲከ እለ መሐልከ ሎሙ በርእስከ ወኢትነጽር እከዮሙ ለእሉ ሕዝብ ወአበሳሆሙ ወጌጋዮሙ ከመ ኢይበሉ እለ ይነብሩ ውስተ ምድር እለ እምኀቤሆሙ አውፃእከነ እስመ ስእነ እግዚአብሔር አብኦቶሙ ውስተ ምድር እንተ ይቤሎሙ ወእስመ ይጸልኦሙ አውፅኦሙ ከመ ይቅትሎሙ በገዳም። ወእሉሰ ሕዝብከ እሙንቱ ወርስትከ እለ አውፃእከ እምግብፅ በዐቢይ ኃይልከ ወበጽኑዕ ወልዑል መዝራዕትከ።